tiger. LION, lion. FOX, fox. ଜୁହାର ସମସ୍ତଙ୍କୁ, ମୁଇଁ ଅନୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜି ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଇଟା ଥିଲା ମର୍ଣ୍ଣିଂର ଭିଡ଼ିଓ, ଆଉ ଇଟା ସକାଲୁ ନିଶା ଉଠଲାନ, ସ୍କୁଲ ଯିବା। ତ ସେ ଆଜି ଡିମାଣ୍ଡ କରିଥିଲା, ମୁଇଁ ପକଡ଼ି ଖାଇକିନା ଯିମି କହିକିନା। ଆଉ ଇଟା ଥିଲା ସକାଲର୍ 6:30 ହେଇଯାଇଥିଲାନ। ତ ସେ ପହେଲା ପକଡ଼ି ବନ, ତାପରେ ମୁଇଁ ଖାଇକିନା ଯିମି କହେଲା ବେଲେ ଇଟା ଝଟପଟ ବନା ହଉଛେ। ପହେଲା ତ ବେସନରେ ଟିକେ ଟେଷ୍ଟ ହିସାବରେ ନୁନ୍ ଦିଆହେଲା, ଟିକେ ଜୁଆଣି ଦିଆହେଲା, ଆଉ ପିଆଜ୍ ଆଉ ଟିକେ ବନ୍ଧାକୋବି ଦିଆହେଲା, ଆଉ ଇଟା ବନା ହଉଛେ। ତାପରେ ଭଲ୍ସେ ପାଏନ୍ ଟିକେ ଦେଇକରି ମିକ୍ସ କରାହେଲା, ଆଉ ଇଟା ବନା ହଉଛେ ଦେଖୁନ୍। ତାପରେ ରେଡ଼ି ହେଇଗଲା ପରେ ସେ ଖାଇକିନା ସ୍କୁଲ ଯିବା, ସୁଇଟି ବି ଖାଇକିନା ସ୍କୁଲ ଯିବା। ବାକି ସେ ଯେନ୍ଟା କହେବା ନିକେ ସେଟା ପୁରା ହେଲେ ଯେ ପୁରା ବହୁତ୍ ଜିଦିଆ ଛୁଆଟେ ସେ। କେବେ ପକଡ଼ି ଖାଏନି, ବାକି ଆଜି କେନ୍ତା ତାହାକେ ଇଚ୍ଛା ଲାଗଲା କେଜାନେ, ସ୍କୁଲ ନେଇ ଯାଏଁ କହୁଥିଲା। ବାକି ପକଡ଼ି ବନେଇ ଦେଲାକେ ଯିମି ବୋଲିକିନା କହେଲା ଇଟା। ତ ଫ୍ରେଣ୍ଡସ୍, ଇଟା ତ ଥିଲା କାଲିରର୍ ଭିଡ଼ିଓ, ମାନେ ଶନିବାର ଦିନର୍ ଭିଡ଼ିଓ। ଆଉ ଆଜି ତ ହେଲାନ ରବିବାର, ଇଟା କାଲିରର୍ ଭିଡ଼ିଓ ଥିଲା। ତ ଆଜି ବି ଅଛେ, ଆଜି ତ ସଣ୍ଡେ, ଆଜି ତ ନି କହନ, ଘରେ ରହିକିନା ଯେନ୍ ନାଟକ୍ କରୁଛନ୍ ଯେ ଛୁଟି ହେଲା ବେଲେ ମୁଡ୍ ଖରାପ୍ କରିଦେବେ ମାନେ। ପକଡ଼ି କେନ୍ତା ବନା ହଉଛେ ଦେଖୁନ୍, ପୁରା ଷ୍ଟ୍ରିଟ୍ ଷ୍ଟାଇଲ୍ରେ ଇଟା ଆମର୍ ଆଜ୍ଞା ବନଉଛନ୍। ଆଉ ତାଙ୍କର୍ ହାତ୍ କେନ୍ତା ଯେ କେଜାନି, ସେ ଯାହା ବି ବନାବେ ବହୁତ୍ ଟେଷ୍ଟି ଲାଗ୍ସି। ଆଉ ପ୍ରାୟ ଟାଇମ୍ ପକଡ଼ି ସେ ହିଁ ବନାସନ୍। ଆଉ ବହୁତ୍ ବଢ଼ିଆ ଲାଗୁଥିଲା। ଆଉ ମୋର୍ ଫେଭରାଇଟ୍ ତ ଖାରା ଜିନିଷ୍, ଆଉ ସେଥିରେ ପୁରା ଫେଭରାଇଟ୍ ହେଲା ପକଡ଼ି। ମିଠା ଜିନିଷ୍ ମୁଇଁ ହେତେ ଖାଏନି, ପକଡ଼ି ଖାଏସି। ତ ପ୍ରାୟ ଟାଇମ୍ ଆମର୍ ଘରେ ପକଡ଼ି ହିଁ ବନା ହେସି। ଆଉ ଏଇଟା ଛନା ଫନା ଜିନିଷ୍ ତ ମଝିରେ ବନ୍ଦ କରାହେଇଥିଲା, ଏସିଡ଼ିଟି ହେଇଯାଉଛେ ତ ହେଥିର୍ଲାଗି ଛୁଆମାନେ ବି ନାଇଁ ଖାଉଥିର୍ କି ଆମେ ବି ନାଇଁ ଖାଉଥିର୍। ବାକି ନିଶା ଡିମାଣ୍ଡ ଥିଲା ବୋଲିକିନା ଆଜି ଏଇଟା ବନା ହେଲା, ମାନେ କାଲି ବନା ହେଲା, ବନା ହେଇଥିଲା। ତ ଦେଖୁନ୍, ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ଷ୍ଟ୍ରିଟ୍ ଷ୍ଟାଇଲ୍ ପକଡ଼ି। ତ ଇଟା ତ ଥିଲା ବ୍ରେକଫାଷ୍ଟ ରେସିପି। ଆଉ ଆଜିର୍ ଭିଡ଼ିଓକେ ଏତ୍କିରେ ରଖୁଛେଁ। ଦେଖାମା ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଆଉ ନୂଆ ରେସିପିରେ। Thank you for watching. Bye bye.